ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଜି ହଉଛେ ସଂକ୍ରାନ୍ତି। ତ ଦେଖୁନ୍, ଏଟା ମୁଇଁ କିନି ଗାଧେଇ ଗୁଧା ସାରିଲିନ। ଆଉ ଆୟାନ ବି ଯାଇଛେ ତାର୍ ମାମୁଁ ସାଙ୍ଗେ ମନ୍ଦିର ଯାଇଛେ, ହେଲା। ମନ୍ଦିର ନେଇଛେ ତାର୍ ମାମୁଁ। ଆଉ ମୋର୍ ମା ବି ଗାଧେଇ ଗୁଧା ସାରିଲାନ, ରନ୍ଧାବଢ଼ା ଆରମ୍ଭ ନାଇଁ କରି। ଆଜି ମନ୍ଦିରରୁ ଆସିଲେ ରନ୍ଧାବଢ଼ା ଆରମ୍ଭ କରିବା। ତ ଆଜି ତ ସଂକ୍ରାନ୍ତି, ଘରକେ ଯିମୁ ବୋଲୁଛୁଁ, ଆଜି ବି ଯାଇ ନାଇଁ ହୁଏ। କାଲ୍‌କି ହଉଛେ 6 ଦିନ, କାଲ୍‌କି ବି ଯାଇ ନାଇଁ ହୁଏ, ଯାଇକରି ପରଦିନକୁ ଯିମୁ ବୋଲୁଛୁଁ। କାଁ କରବ କହ, ଆଇଲେ ଏନ୍ତି ରହିଯିବାର ହଉଛେ ପୁରା, ମରିଯିବ ପୁରା। ତାପରେ ଦେଖୁନ୍, ଆମର୍ ଆୟାନ ଏଟା ମନ୍ଦିରରୁ ପଲେଇ ଆସଲାନ, ଆଉ ସିଙ୍ଗଡ଼ା ନାଇଁ ଦିଆ ବୋଲଛେ ତାହାକେ। ସିଙ୍ଗଡ଼ା ବଡ଼ା ଆନଛେ ଯେ ମୁଇଁ ଏକଲା ଖାଇବି ବୋଲଛେ। ତୋରଟା ତୁଇ ଏଟା ଖାଇତୁ ବୋଇଲେ ଅଛେ। ସବୁ ଖାଇବ, ମାମୁଁକୁ ଦେ। ମାମୁଁ ସାଙ୍ଗେ ଖାଅ, ମାମୁଁ ସାଙ୍ଗେ ଖାଅ। ହେତ୍କିରେ ଖାଇ ପାରବୁ? ଖା। ବଡ଼ା, ମା ବଡ଼ା ଖାଇବି ବୋଲଛେ ଆର୍ ହେଟା। ଖାଇବୁ କାଇଁ ଯେ ତୁଇ ବି? ହେଟା। ହେ କେନେ ଖାଇସି ତେଲିଆଟା। ମତେ ଦେବୁ ଗୁଟେ? ନାଇଁ ଦଉ? ଖା। ତ ଦେଖୁନ୍ ସାଙ୍ଗମାନେ, ମୋର୍ ମା ରାନ୍ଧିଦେଲାନ ଏଟା ଡାଲି, ମୁଗ ଡାଲି ଆଉ ଏଟା ଅରୁଆ ଭାତ। ତ ଏବେ କରବା ହେଟା ପନିର ତରକାରୀ ଆଉ ଟମାଟୋ ଖଟା। ତ କଟା ବଛା ଆରମ୍ଭ କରିଦେଲାନ। ଆୟାନ ଯେ ଶୋଇ ପଡ଼ିଛେ, ମୋର୍ ମା କଟାକୁଟି କରୁଛେ। ମସଲା ବାଟ। କେନ୍ତେଟା ଟମାଟୋ ଲଙ୍କା କାଟୁଛୁ? ଗୋଟା ଗୋଟା ସିନା କାଟିଥାଇତୁ, ଚିରି ଦେଇଥିତୁ ପୁରା। ମୋର୍ ମା ରନ୍ଧା ପୁରା ନେ ଚଟପଟା, ଚଟପଟା, ଚଟପଟା। ବାବୁ। ତ ସାଙ୍ଗମାନେ ଦେଖୁନ୍, ଏଇଟା ମୁଇଁ ଖଟା ରାନ୍ଧି ଦଉଛେଁ, ମୋର୍ ମା ଯେ ମସଲା ବାଟୁଛେ, ତାପରେ ପନିର ରନ୍ଧା ହେବା। ଏଟା ଚଟନି ବାଟବା, ଏଟା ଚଟନିଟା କରବା। ତ ଦେଖୁନ୍ ସାଙ୍ଗମାନେ, ଟମାଟୋ ଖଟା ହେଇଗଲାନ। ଆଉ ଏପଟେ ଏଟା ବସେଇ ଦେଇଛେଁ ଗ୍ୟାସ୍ରେ, କୋବି ଭାଜି ଦଉଛେଁ, ପନିର ରାନ୍ଧିବି। ତ ଦେଖୁନ୍ ସାଙ୍ଗମାନେ, ଏଟା ପନିର ଆଉ କୋବି ଏଟା ବସେଇ ଦେଲିନ। ମୋର୍ ମା ବି ଦେଖ ଚଟନି ଏଟା ବାଟି ସାଇଲାନ, ଏନ୍ତା ଧନିଆ ଚଟନି। ବିନା ପିଆଜ ଲେସୁନ ବାଟିଛେ, ନାଇଁ ଲେସୁନ ପକାସନ୍, ଲେସୁନ ନାଇଁ ବାଟି, ହେଲା। ସାଙ୍ଗେ ଏଟା ଫୁଟବାର୍ ଲାଗି ଛାଡ଼ିଦେମା। ତ ସାଙ୍ଗମାନେ, ମୋର୍ ରନ୍ଧା ବଢ଼ା ସରଲା। ଏଟା ବାବୁ ଲାଗି କ୍ଷୀର ଟିକେ ଗରମ କରିଦଉଛେ। ମୋର୍ ମା ଯେ ଭୋଗ ଲଗାଉଛେ, ଭୋଗ ଲଗେଇ ସାରିଲେ ଏତକର ଖା ପିଆ କରମୁ। ବାବୁ ଉଠିଲେ ଯାଇକି, ଶୋଇଛେ ତାଲି, ନୁହେଁ ଉଠେ ତାଲି। ବାବୁ ଉଠିଗଲାନ, ଆମେ ଯାଉଛୁଁ ଏବେ ଖାଇମୁ। ଆର୍ ଆମର ଅଫିସର ଖାଉଛନ୍। ଉଠ, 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 ଧନ, ଖାଇମା, ଉଠ, ଖାଇମା, ଉଠ, ଖାଇମା, ଉଠ। ମାମ, ମାମ, ନାଇଁ ଖ, ନାଇଁ ଖ, ନାଇଁ ଖାଏ। ହଁ, ଶୋ ସିନା, ଶୋ, ଶୋ ସିନା, ଶୋ। କାଉ, କାଉ ରେ, କାଉ, କାଉ। ଆମର ଆୟାନ ବୁଢ଼ା ଶୋଇ ପଡ଼ୁ। ଇ ବା, ନାଉ ଖାଉ ପରେ କାଣା, ଆଉଁ, ଆଉଁ, ଆଉଁ। ମୋ ଧନଟା, ମୋ ସୁନାଟା, ମୋ ଗେଲୁଟା। ଉଠେ, ଉଠେ, ଉଠେ। ନା ଫ୍ରେଣ୍ଡ, ଦେଖୁନ୍, ଆମର୍ ଖିଆପିଆ ସରଲାନ, ମୋର୍ ପୁଅର, ମୋର୍ ମାର ନୁହେଁ ସରେ ତାଲି। ମୋର୍ ପୁଅ ଘଣ୍ଟା ଘୁଣ୍ଟି କରୁଛେ ଏଟା, ତାର୍ ସଗୋ ଖାଇବି ବଇଲା ଏଟା, ଚିଟକି ଚିଟକା କରି ଯାହା ଖାଉଛେ, ଖାଉଛେ ଏଟା। ଅରୁଆ ଭାତ ବଢ଼ିଆ ଲାଗଲା ଯେ, ଖଟାଟା ବେଶୀ ଟେଷ୍ଟ ଲାଗଲା। ଖା, ଖା ପୁଅ ଖା, ଆହୁରି ଖାଇବୁ ଯଦି ଆହୁରି ଦେବି, ଖା। ଖାଇ ଚାଲ, ମାଡ଼ି ଚାଲ ତୁଇ। ଖା। ଇବା, ଇବା। ହା, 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 ହା। ଇବା। ତ ଦେଖୁନ୍ ସାଙ୍ଗମାନେ, ଏବେ ହେଇଗଲାନ ସନ୍ଧ୍ୟା। ଆଜି ଆମେ କରୁଛୁଁ ସୁଜି କାକରା ପିଠା। ଆଉ ଏଇଟା ମୋର୍ ମା ଅଟା ସୁଜି ଦୁଇଟା ମିଶେଇକରି ଏଇଟା ନେଇଛେ, ଅଟା ଆଉ ସୁଜି ଦୁଇଟା। ତାରପରେ ଏଇଟା ନଡ଼ିଆ ଇଆଡ଼େ ଭଜା ସରଲାନ, ଏଇଟା ନଡ଼ିଆ ଭାଜି ଦେଇଛେ, ମଡ଼ା ଯେନ୍ କରବା। ଏ ମା, ଏଇଟା ଅଲରେଡ଼ି ଏଥିରେ ଇଲାଚି, ଲବଙ୍ଗ, ଚିନି ଦେଇ ସାରିଲାନ ଏଇଟା। ବନ୍ଦ କରିକିରି କରବୁ, ଆଉ ଟିକେ ଫୁଟୁଛି ନାଇଁ କି ଏଥିରେ କରବୁ? ଏଥି କର। ଏଇଟା ଗ୍ୟାସ୍ କ ନାଇଁ କରି କାମ, ହଁ, ଇଆଡ଼େ ବନ୍ଦ କରିଛୁ। ତ ଏଇଟା ଗ୍ୟାସ୍ କ ଟ୍ରାନ୍ସଫର୍ କଲା ମୋର୍ ମା। ଆଉ ହେନ ଲେଟକି ଯିବା ବଇଲା ଏଇଟା। ଏଠାରେ ଅଲରେଡ଼ି ସବୁ ଦିଆ ସଇଲାନ, ଇଲାଚି, ଲବଙ୍ଗ, ଚିନି ପକାଇଛେ। ତାପରେ ଏଇଛାନା ଖାଲି ପାନି ଫୁଟିଲେ କି ନାଇଁ, ଅଟା ଆଉ ସୁଜିକୁ ଦିଆଯିବା। ଦୁଇଟା ସେମ୍ ସେମ୍ ନେଇଛେ, ଅଟା ସୁଜି ଅଧା ଅଧା, ନାଇଁ କି ନାଇଁ ମା? ପାନି ଗରମ ହେଇଗଲା ନ ମା, ଦେବି। ମୁଇଁ ଇଆଡ଼େ ଦେବି, ମୋର୍ ମା ଇଆଡ଼େ କରବା। ସ୍ଲୋ କର, ହଁ। ଦେବି? କରୁବି ରେ। ନା, ନାଇଁ କି ନାଇଁ? ଘୁଆଁଟା। ସୁଜି ଫୁଲବା ନା। ତ ଦେଖୁନ୍, ଏଟା ଆମର ଜତନି ହେଇଗଲା। ତାରପରେ ଏଟା ଗଢ଼ା ହେବା ଏଛେନା ପିଠା ମଡ଼ା। ତ ଦେଖୁନ୍, ଏବେ କରବି, ଇ ପୁର ଯାହା ହେବା କି ନାଇଁ, ମଡ଼ା କରବି, ଯାହା ପୁର ନାଇଁ ହେବା, ତାହାକୁ ପିଠା କରବି। ଆମର ଆୟାନ ଯେ ସାଡ଼େ ଖେଲୁଛେ। ଛାନି ସାଇଲୁ ନା ମା? ତ ଦେଖୁନ୍ ସାଙ୍ଗମାନେ, ମୋର୍ ମା ଏଇଟା ପିଠା ଛାନି ସାଇଲାନ, ମଡ଼ା ନୁହେଁ ଛାନେ ତାଲି। ତ ଏଇଟା ଛନା ଛୁନି ଚାଲିଛେ। ତ ଗୁଟେ ଅଛେ ପିଠା ନାଇଁ କି ମା? ତ ଆଜି ଭିଡ଼ିଓଟା ସାଙ୍ଗମାନେ ମୁଇଁ ଏଣ୍ଡ କରୁଛେଁ, ଆଉ ମୁଇଁ ଟିକେ ଛନା ଛୁନି କରବି, ତ ହେଥିର୍ ରଖୁଛେଁ। ଆଉ ଯଦି ଭଲ୍ ଲାଗିଥିବା ତ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ତ ରହୁଛେଁ, ବାଏ ବାଏ।